ଏହା ଏକ ମନୋରଞ୍ଜନ ଧର୍ମୀ ଭିଡ଼ିଓ। ନିଶା ଓ ହିଂସାକୁ ପ୍ରୋତ୍ସାହନ ଦେବା ଆମର ଉଦ୍ଦେଶ୍ୟ ନୁହେଁ। ना किए कहब जमा नुह कबाट खोल प्रिय तुमर सीए कबाट खोल प्रिय तुमर सीए मना करुची रे कुन्नू मत तू जमा दे ना मो कथा जमा सुनिलानी कहला भाई टिकिए टिकिया टिकिया रे तो चली गाड़ी मु तुमर हग दिया रास्ता ऊपर दिन दी परटारे ट्रेन टा थुआ आई जे कथा लिजी जाई ना गो मु तुमर तो जिए लिख मारिया बाजी बुझी कटक रु मुंबई मुंबई रु महाराष्ट्र आ मुंबई रु महाराष्ट्र केते बाट मो घर केते बाट कुआरे गला घर मु तुमर तो जिए दिन रे आमे सुना पिला राती हेले आमे माले पिए कबाट खोल पिए घरटा आसीगला ना कौन बड़ सटर गोलापी घर से तो कबाट कबाट खोल बुंदू पार्टी करो ना मो पार्टी आसुजी ना तो आसुनी लेबू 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 गाली बाजुजी देखिए प्रियतमा ओ प्रियतमा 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 ओ प्रियतमा काली का पानी नरम पानी मुंह बसुली खाई भी तो मुंह काली का पानी नरम पानी हे प्रभु हे हरि राम कृष्ण जगन्नाथ प्रेमानंद तुमको एते गिर मना कली तुम आज पुणी मत पी घर कइछ बासुजी काई नाही तो खाली लेंबू बासुजी तिनी जाइला केमिति जानिले आज तमर दिन को मोहर दिन घर को चलो तुम बस भाउज मना कले हाथ मारिबानी एथर नुआ वर्ष रोसईटा पूरा पानी चिया हो गला जहा कहो भाई सब वर्ष रोसईटा किंतु भल हुए ता सांग को भी एटा भी भल जमे एथर तो खाली आलू आ पियाज भाउज मना करूची हाथ मारिबोनी अच्छा कृष्ण बाबू
ତମେ ଏମିତି ଧଇଁ ସଇଁ ହୋଇ ଆସିବାର କାରଣ ଆଉ ଏ ସ୍କନ୍ଦ ଉପରେ 5 କିଲିଆ ବେଗଟା ରଖିବାର ପ୍ରୟାସ କରିଛ କାହିଁକି ବସିଛ? ଆଏ ଧୁନା ଭାଇ କଥା କଣ କି ଆଏ ପାଣ୍ଡୁ ବାବୁଙ୍କ ସାନ ଭାଇ ଗାଣ୍ଡୁ ବାବୁ ଆମ ପାଇଁ ବେଗ ବିୟର ପଠେଇଛନ୍ତି। बेटा मन में लड्डू ଭାଉଜ ମନା କରିଛି ହାତ ମାରିବାକୁ। ନାଇଁ ଭାଉଜ ମନା କରିଛନ୍ତି ହାତ ମାରିବାକୁ। ଆଇଡିଆ ଭାଉଜ କହିଛି ହାତ ମାରନି। ମଦ ମୋର ଧନ, ମଦ ମୋ ଜୀବନ, ମଦ ପରେ ଆମର ରକର ରତନ। ଭାଉଜ କହିଛି ହାତ ମାରିବନି। ଧନ୍ୟ ଦୂରେ ବରା ଯିବୁନି, ତତେ ପାଣି ମୁଁ ଆଣିଛି ଛାଣି। ଘରଟା ଆସିଗଲା ନା ଭାଇ। ସାଇକେଲ ଟା ଚଲେଇ ଚଲେଇ ଗୋଡରୁ ପାଣି ହେଲାଣି ଯେ। ଓ ଗୁନାଲି ଗୁନାଲି ପାଟି ଆସୁଛି ନାଇଁ। ଆଜି ଯିବା ଆଉ ଧୀରେ ଧୀରେ କଣ କରୁଛୁ ଦେଖ। ତମକୁ ଆଉ ପାରି ହବନି। ଏତେକିରି ବୁଝେଇଲି, ବାଡେଇଲି, ଏତେକିରି କହିଲି, ତମେ ତଥାପି ନୂଆ ବର୍ଷରେ ମଦ ପିଇକିରି ଘରକୁ ଆସିଲ। ନୂଆ ବର୍ଷଟାରେ ଆମେ ମନ୍ଦିର ଯାଇଥାନ୍ତେ, ତମେ କଣ କଲ କହିଲ? ପୁଣି ମଦ ପିଇକି ଆଜି ଘରକୁ ଆସିଲ ନା? ସବୁବେଳେ କେଟରେ କେଟରେ କରୁଛି ମଦ ପିଇଲି ମଦ ପିଇଲି ମଦ ପିଇଲି। ଆରେ ମୁଁ ମଦ ପିଉଛି କଣ ତୋ ପଇସାରେ ନା ତୋ ବାପା ପଇସାରେ? ବୋଲେ ମଦ ପିଇଲ। ଆଜି ତୋର ଦିନକୁ ମୋର ଦିନେ। କଣ ହେଲା? କଣ ହେଲା? କଣ ହେଲା ତମର? କଣ ହେଲା? କଣ ହେଲା ତମର? କଣ ହେଲା ତମର? କଣ ହେଲା? କଣ ହେଲା? କଣ ହେଲା ତମର? କଣ ହେଲା? କଣ ହେଲା ତମର? କଣ ହେଲା? ହ୍ୟାଲୋ ଡକ୍ଟର। ଯାହା ହଉ ମ୍ୟାଡାମ ଆପଣ ଠିକ ଟାଇମରେ ଫୋନ କରିଥିବାରୁ ବାବୁଙ୍କ ଜୀବନଟା ଆଜି ବଞ୍ଚିଗଲା। ହଉ ମୁଁ କିଛି ମେଡିସିନ ଲେଖି ଦଉଛି, ତାକୁ ଯାଇକି ନେଇ ଆସିବେ, ବାବୁଙ୍କୁ ଖାଇବାକୁ ଦେବେ, ଭଲ ହେଇଯିବେ। ନିଅ ଏ ମେଡିସିନ ଆଣିବେ, ତାଙ୍କୁ ଖାଇବାକୁ ଦେବେ, ସେ ଭଲ ହେଇଯିବେ। ଦେଖିଲେ ତ ଆଜ୍ଞା ମଦ ପିଇବାର କୁପରିଣାମ। ଗୋଟିଏ ସଂସାର ଉଜୁଡି ଯାଉ ଯାଉ ଆଜି ଅଳ୍ପକେ ବର୍ତ୍ତିଗଲା। ଆପଣ ଆଜି ନୂଆ ବର୍ଷରେ ଶପଥ ନିଅନ୍ତୁ, ମଦ ପିଇବା ଛାଡନ୍ତୁ। ହଉ ମୁଁ ଏଥର ଆସୁଛି, ସାରଙ୍କର ଯତ୍ନ ନେବେ। ହଉ ଭାଇ ଟିକେ ଉଠିଲ। ଆସ୍ତେ। ଆଜ୍ଞା ଆପଣ ମାନେ ନୂଆ ବର୍ଷରେ ଯେତେ ମଉଜ କରନ୍ତୁ, କିନ୍ତୁ ଜୀବନରେ କେବେ ମଦ ପିଅନ୍ତୁ ନାହିଁ। କାରଣ ଭାଉଜ କହିଛନ୍ତି ହାତ ମାରିଆନି।